ᱥᱟᱹᱜᱩᱱ ᱫᱟᱨᱟᱢ᱾ ᱟᱹᱫᱤᱢ ᱠᱷᱮᱨᱣᱟᱲ ᱱᱤᱭᱩᱡᱽ ᱯᱟᱦᱴᱟ ᱠᱷᱚᱱ ᱥᱟᱱᱟᱢ ᱠᱚᱜᱮ ᱞᱟᱥᱟᱲᱦᱮᱫ ᱜᱚᱰ ᱟᱨ ᱡᱚᱦᱟᱨ᱾ ᱟᱯᱮ ᱠᱚ ᱛᱟᱞᱟᱛᱮ ᱠᱷᱚᱵᱚᱨ ᱠᱚ ᱟᱛᱮ ᱞᱤᱧ ᱦᱮᱡ ᱥᱮᱴᱮᱨ ᱮᱱᱟ ᱟᱹᱞᱤᱧ ᱜᱮ ᱥᱩᱨᱮᱱᱫᱨᱚ ᱥᱚᱨᱮᱱ᱾ ᱛᱮᱦᱮᱧᱟᱜ ᱠᱷᱚᱵᱚᱨ ᱠᱚᱫᱚ ᱦᱩᱭᱩᱜ ᱠᱟᱱᱟ᱾ ᱪᱟᱞᱟᱣᱮᱱ ᱢᱟᱹᱦᱤᱛ 4 ᱯᱷᱮᱵᱽᱨᱩᱣᱟᱨᱤ ᱦᱤᱞᱳᱜ ᱢᱚᱭᱩᱨᱵᱷᱚᱸᱡᱽ ᱦᱚᱱᱚᱛ ᱵᱟᱹᱨᱤᱯᱟᱫᱟ ᱵᱚᱱᱚᱛ ᱨᱮ ᱥᱩᱱᱟᱹᱨᱟᱢ ᱥᱚᱨᱮᱱ ᱴᱨᱟᱥᱴ ᱯᱟᱦᱴᱟ ᱠᱷᱚᱱ ᱵᱷᱩᱨᱠᱟᱹ ᱤᱯᱤᱞ ᱵᱷᱚᱸᱡᱽ ᱵᱤᱨ ᱥᱩᱱᱟᱹᱨᱟᱢ ᱥᱚᱨᱮᱱ ᱜᱚᱢᱠᱮ ᱛᱤᱠᱤᱱᱟᱜ ᱡᱟᱱᱟᱢ ᱢᱟᱦᱟ ᱡᱟᱣ ᱥᱮᱨᱢᱟ ᱞᱮᱠᱟᱜᱮ ᱱᱮᱥ ᱦᱚᱸ ᱟᱹᱰᱤ ᱨᱟᱹᱥᱠᱟᱹ ᱥᱟᱛᱞᱟᱜ ᱠᱚ ᱢᱟᱱᱟᱣ ᱥᱟᱹᱛ ᱠᱮᱜᱼᱟ᱾ ᱵᱷᱚᱸᱡᱽ ᱵᱤᱨ ᱥᱩᱱᱟᱹᱨᱟᱢ ᱥᱚᱨᱮᱱ ᱴᱨᱟᱥᱴ ᱨᱤᱱ ᱥᱟᱱᱟᱢ ᱠᱟᱹᱢᱤᱭᱟᱹ ᱠᱚᱲᱟ ᱠᱩᱲᱤ ᱠᱚ ᱦᱚᱛᱮᱛᱮ ᱵᱷᱚᱸᱡᱽ ᱵᱤᱨ ᱥᱩᱱᱟᱹᱨᱟᱢ ᱥᱚᱨᱮᱱ ᱛᱤᱠᱤᱱᱟᱜ ᱡᱟᱱᱟᱢ ᱢᱟᱦᱟ ᱢᱟᱱᱟᱣ ᱨᱮᱱᱟᱜ ᱠᱟᱹᱢᱤᱦᱚᱨᱟ ᱱᱟᱯᱟᱭ ᱛᱮ ᱥᱟᱹᱛ ᱮᱱᱟ᱾ ᱚᱱᱟ ᱴᱷᱟᱶ ᱨᱮ ᱥᱮᱞᱮᱫ ᱠᱚ ᱛᱟᱦᱮᱸ ᱠᱟᱱᱟ ᱢᱟᱹᱱ ᱥᱮᱸᱜᱮᱞ ᱥᱤᱝ ᱪᱟᱹᱢᱯᱟᱹᱭᱨᱟᱢ ᱥᱚᱨᱮᱱ, ᱢᱟᱹᱱ ᱜᱷᱟᱹᱜᱩᱨᱟᱢ ᱢᱟᱨᱰᱤ, ᱢᱟᱹᱱ ᱜᱷᱟᱹᱜᱩ ᱪᱚᱨᱚᱱ ᱢᱟᱨᱰᱤ, ᱢᱟᱹᱱ ᱱᱩᱱᱟ ᱢᱟᱨᱰᱤ, ᱢᱟᱹᱱ ᱨᱚᱜᱷᱩᱱᱟᱛᱷ ᱢᱩᱨᱢᱩ, ᱢᱟᱹᱱ ᱠᱟᱸᱫᱷᱚᱱ ᱢᱟᱨᱰᱤ ᱥᱟᱶᱛᱮ ᱟᱨᱦᱚᱸ ᱟᱭᱢᱟ ᱜᱚᱢᱠᱮ ᱠᱚ ᱥᱮᱞᱮᱫ ᱠᱚ ᱛᱟᱦᱮᱸ ᱠᱟᱱᱟ᱾ ᱫᱮᱞᱟ ᱛᱚᱵᱮ ᱚᱸᱰᱮᱱᱟᱜ ᱢᱤᱫ ᱡᱷᱚᱞᱚᱠ ᱵᱚᱱ ᱧᱮᱞ ᱞᱮᱜᱮ᱾ କହିପାରିବେ ଯେତିକି ଅଛନ୍ତି। ବହୁତ ସୌଭାଗ୍ୟ କଥା, ଆଜିକା ପବିତ୍ର ଦିନରେ ଭଞ୍ଜବୀର ସୁନାରାମ ସୋରେନଙ୍କର ଏ ଭଞ୍ଜଭୂମିରେ ଆବିର୍ଭାବ। ମୟୂରଭଞ୍ଜ ଜିଲ୍ଲାର ହେସରା ଗ୍ରାମ, ରାଇରଙ୍ଗପୁର ପାଖ ହେସରା ଗ୍ରାମରେ ତାଙ୍କ ଗୋଟିଏ ପବିତ୍ର ଏବଂ ବହୁତ ସାଧାରଣ ଗରିବ ପରିବାରରେ ସୁନାରାମ ସୋରେନଙ୍କର ଜନ୍ମ। ସେ ସ୍କୁଲ ପାଠ ଛାଡ଼ିକି ଯାହା 1942 ମସିହାରେ ନାମୀ ଦାମୀ କଲେଜ ଓଡ଼ିଶାର ରେଭେନ୍ସା କଲେଜରୁ 1942 ମସିହାରେ ଆର୍ଟ୍ସ ଗ୍ରାଜୁଏଟ୍ ହେଲେ। ତାପରେ ଆଉ 2 ବର୍ଷ ପରେ ମଧୁସୂଦନ ଲ କଲେଜରୁ ସେ ଆଇନ ପାସ୍ କଲେ। ଆଇନ ପାସ୍ କଲା ପରେ ବି ଆଇନ ଓକିଲାତି ବିଦ୍ୟା ସେ କିଛି ଦିନ ଇଏ କରିଥିଲେ। ତାପରେ ଭାରତ ସ୍ୱାଧୀନ ହେଲା ପରେ 1951-52 ମସିହାରେ ସେ ବହରଦା ବିଧାନସଭାର ବିଧାୟକ ବି ହେଲେ, ମନ୍ତ୍ରୀ ବି ହେଲେ। ତାଙ୍କର ଗୋଟେ ପ୍ରଥମେ କାହିଁକି କେଜାଣି ସେ ଯୁଗରେ କିଏ କେଜାଣି ଚିନ୍ତା କରିଥିଲା କି ନା, ତାଙ୍କ ମନରେ ଗୋଟିଏ ବହୁତ ବଡ଼ ଚିନ୍ତାଧାରା ଉଦ୍ରେକ ହେଲା, ସେଇଟା ହେଲା ନାରୀ ଶିକ୍ଷା। ନାରୀ ଶିକ୍ଷାକୁ କେମିତି ସେ ପ୍ରଚଳନ କରିବେ ଏବଂ ତାକୁ କେମିତି ଦେଶ ଦୁନିଆକୁ କେମିତି ଆଗେଇବ, ସେ ହିସାବରେ 1952 ସାଲରେ ରାଇରଙ୍ଗପୁର କନ୍ୟା ଆଶ୍ରମ ପ୍ରତିଷ୍ଠା କରିଥିଲେ ପ୍ରଥମେ। ସେଇଠୁ ସେ କନ୍ୟା ଆଶ୍ରମର କନସେପ୍ଟଟା ଚାରିଆଡ଼େ ଓଡ଼ିଶା ସାରା ବ୍ୟାପିଗଲା। ବହୁତ ଦୁଃଖର କଥା ବି, ସୁଖର କଥା ବି। 1948 ମସିହା ଅକ୍ଟୋବର 24 ତାରିଖ ଦିନ ସେ ମୟୂରଭଞ୍ଜ ଯେତେ ପ୍ରଜାମଣ୍ଡଳ ତାଙ୍କ ପାଖରେ ଗୋଟେ ଘୋଷଣା କରିଥିଲେ ଯେ ଆମର ମୟୂରଭଞ୍ଜ ସ୍ୱତନ୍ତ୍ର ପ୍ରଦେଶ ରହୁ ବୋଲିକରି। ସେଇଟା ତାଙ୍କର ବହୁତ ବଡ଼ ଇଚ୍ଛା ଥିଲା। ଯାହା ହଉ, ସେତେବେଳେ ସେଇ ସମୟର ରାଜନେତା ତ କେହି ଥିଲେ ନାହିଁ, ତାଙ୍କୁ ସହଯୋଗୀ କଲା ପାଇଁ ଆମର ଜିଲ୍ଲାରୁ ଏତେ ପୁରୁଖା ନେତା କେହି ବାହାରି ନଥିଲେ, କିନ୍ତୁ ସେଇଟା ତାଙ୍କର ସଫଳ ହେଇପାରିଲା ନାହିଁ। ହୁଏତ ଆଜି ସେ ସ୍ୱତନ୍ତ୍ର ପ୍ରଦେଶ ଯଦି ରହିଥାନ୍ତା, ଆଜି ଆମେ ବୋଧେ ଆମର ରୂପ ରଙ୍ଗ ଟିକେ ବଦଳି ପାରିଥାନ୍ତା। ଆଜି ଆମେ ସମସ୍ତେ ଅନୁତାପ କରୁଛୁ ଯେ ଆଜି ଏଇ ଯେଉଁ କାଲି ପରଦିନ ଗୋଟେ ରେଳ ବଜେଟ୍ ହେଲା, ଫାଇନାନ୍ସ ବଜେଟ୍ ହେଲା, ସେଠି ମୟୂରଭଞ୍ଜକୁ ଅଣଦେଖା କରାହେଇଛି ପୁରାପୁରି। ᱟᱞᱮᱭᱟᱜ ᱵᱷᱤᱰᱤᱭᱳ ᱵᱮᱥ ᱯᱮ ᱵᱩᱡᱷᱟᱹᱣ ᱠᱮᱫ ᱠᱷᱟᱱ ᱪᱮᱱᱮᱞ ᱥᱟᱵᱥᱠᱨᱟᱭᱤᱵ ᱛᱟᱞᱮ ᱯᱮ, ᱥᱟᱶᱛᱮ ᱞᱟᱭᱤᱠ, ᱥᱮᱭᱟᱨ, ᱠᱚᱢᱮᱱᱴ ᱫᱚ ᱟᱞᱚ ᱯᱮ ᱦᱤᱲᱤᱧ ᱢᱟ᱾ ᱢᱟ ᱛᱚᱵᱮ ᱥᱟᱱᱟᱢ ᱠᱚᱜᱮ ᱡᱚᱦᱟᱨ᱾